안녕하세요. 컴퍼니안 대표이자 본 프로젝트의 디렉터 안태정입니다. 판타노의 생산자 분들로부터의 원함이 있었었고요. 그들을 도와주고 있었던 NGO 단체인 더 프라미스가 저한테 자문을 요청을 했습니다. 그 자문에 대한 답이 2020년 이 프로젝트의 시작이라고 할 수 있습니다. 그들에게 조금이라도 도움이 됐으면 좋겠다. 그리고 그들이 원하고 있었던 하나를 완성시켜 줘야 되겠다라는 마음이었고, 처음 시작할 때부터 최소 10년이 꼭 필요하다라는 말씀을 전한 바가 있습니다. 상품 개발, 브랜딩, 홍보 마케팅, 유통 플랫폼이 필요하다라는 결과가 나왔었고요. 그 4가지 비즈니스 모델 구축이 저희의 역할입니다. 2020년부터 지금까지 작가분들을 계속 변경하면서 진행을 했었습니다. 처음에 시작할 때는 디자이너와 작가가 필요하다라는 생각에 또 그런 합을 맞추면서 진행을 했었고, 이후에 이 프로젝트에 누구보다 필요하고 그리고 디자인적으로나 그리고 그들이 만들 수 있게끔 해줄 수 있는 작가를 매우 고심 끝에 선정하게 되었습니다. 그랬을 때 지금까지 계속 보여줬던 비비드한 컬러가 아니라, 올해는 공예 트렌드 페어를 생각했었을 때도 컨셉은 힐링이었습니다. 그리고 올해 또 선정한 작가님이 가장 또 잘하시는 게 내추럴한 컬러와 그리고 내추럴하게 보여줄 수 있는 제품을 제작하는 거였어요. 잘 됐다. 올해의 컨셉은 비비드함이 아니라 내추럴, 힐링, 사람들에게 안정감을 줄 수 있고 좀 더 편안하게, 좀 더 쉽게 내 손에 들 수 있는 제품이 되면 참 좋겠다라는 생각을 해서 그렇게 변화를 추구하게 됐습니다. 안녕하세요. 저는 섬유작가 고소미입니다. 저는 주로 섬유를 통해서 설치 작업을 주로 많이 했었고, 최근에는 그걸 제품화시켜서 일반 대중에게 좀 쓰임이 있는 물건으로 좀 쉽게 다가갈 수 있는 제품들을 출시하고 있습니다. 저는 안태정 대표님의 띵 프로젝트 이야기를 듣고 내심 그녀가 해결할 수 없는 부분을 제가 해결할 수 있겠다라는 생각을 했었어요. 근데 제가 작가로서 사회적 책임을 질 수 있는 부분이 미얀마 프로젝트를 통해서 좀 해결할 수 있지 않을까라는 생각을 하게 되었습니다. 다녀오기 전까지는 그냥 뭔가 막연하게 돕겠다, 나의 재능으로 뭔가를 해결해야겠다라고 생각을 했지만, 다녀온 이후로는 정말 제가 그 띵 프로젝트를 대하는 자세가 진심으로 바뀌었다라는 생각이 듭니다. 안녕하세요. 저는 향기로 행복을 전하는 향기 작가 한동호입니다. 저는 이제 눈에 보이지 않는 향기를 눈에 보이는 어떤 형태로 계속 접점을 만들고 싶어서 나무나 식물, 종이 같은 사물하고 연결해서 하는 작업들을 주로 많이 해왔는데요. 그러다 보니까 자연스럽게 전시로 소개를 하기도 하고, 그리고 작년부터는 이제 종이에 향을 매김해가지고 만드는 향기 시집 작업도 하고 있고, 띵 프로젝트를 총괄하고 계신 안태정 대표님과는 이제 좀 오랜 인연이 있는데요. 여러 차례 함께 전시를 하면서 워낙 뛰어난 전시 연출력을 갖고 계신 걸 알고 있기 때문에 제안해 주시자마자 굉장히 너무 즐겁겠다, 기대되는 마음으로 수락을 했고, 띵의 컬러감이 약간 늦가을의 갈색이 나서 촉촉한 흙내음이나 이렇게 비 온 뒤에 맡을 수 있는 그런 물내음, 잔잔한 호수에 이렇게 나무 그림자가 비쳤을 때 반짝이는 그런 윤술 같은 그런 느낌들이 향에 담기면 좋겠다, 이런 생각을 하게 됐던 것 같습니다. 약간 촉촉한 흙내음과 물내음이 같이 나는 파출리라는 이제 오일과
그리고 전나무 향이 저는 약간 바람 내음을 닮았다고 생각하고 쓰는데 그 전나무가 메인으로 들어가 있고 향을 맡기만 해도 명상 상태에 이르게 해주는 이제 샌다루드 그리고 평화로움을 이제 상징하는 베르가모트 이렇게 같이 어우러져 있고요. 그리고 이제 촉촉한 곳에서 잘 자라는 그 이끼의 향도 함께 블렌딩해서 뭔가 이 향을 맡을 때 눈을 감고 가만히 이렇게 향을 음미하다 보면은 내가 어디 촉촉한 호숫가를 거닐거나 앉아있거나 하는 그런 잠시라도 고요함을 느낄 수 있는 그런 순간을 만날 수 있으면 좋겠다 하면서 만들었습니다. 선행 작품을 보았어요. 근데 비비드한 컬러가 대부분이었고 그 작업을 보고 제가 이걸 계속 이어가는 게 맞는지 그렇지 않은지에 대해서 사실은 좀 고민하는 시간이 필요했었는데요. 일단은 제 나름대로 원래 제가 해온 방식대로 작업을 진행하고 그걸 띵과 연결하는 것이 가장 자연스럽고 무리가 없는 그런 제작 방식이 아닐까라고 생각하게 되었습니다. 띵이라는 소재는 처음으로 접해보았고 그렇기 때문에 그 테스트하는 시간이 좀 많이 필요했습니다. 그 시간들이 조금 생각보다 시간이 많이 걸렸다라는 부분에서 좀 힘들었던 것 같고 그 재료 때문에 생기는 뭐 손배임, 다침 이런 것들은 분명히 제가 제대로 파악 못했기 때문에 생기는 문제이고 제대로 물성을 안다면 해결할 수 있는 문제였다라고 생각하고 있습니다. 미얀마 판타노 마을은요, 여러 마을들로 구성된 시티인데 에야와디 주에 속해 있습니다. 그래서 큰 강줄기를 띄고 있기 때문에 그 어느 마을보다도 띵이라는 소재가 굉장히 품질이 좋다라는 이야기는 미얀마 분들도 알고 계시더라고요. 맨 처음에 코로나나 쿠데타 사태로 인해서 가고 싶었지만 갈 수 없는 일들이 참 많았어요. 한 3년간은 보지 못했었던 것 같은데 그때는 영상이나 사진으로 교육을 시켜야만 했고 그리고 그분들의 근황을 확인할 수밖에 없었습니다. 성장의 속도가 굉장히 더뎠고요. 10년이라는 시간이 필요하다라고 말씀을 드렸던 거는 10년도 부족하다라는 생각이 들었었기 때문입니다. 그런데 작년부터 상반기, 하반기 또 올해까지 계속 뵙고 기술 교육을 하고 사진, 영상이나 홍보 교육을 할 때 작년과 또 올해가 달랐어요. 그리고 작년만 해도 몇 년이 흐른 시점이었는데 올해는 그들의 의지, 하고 싶다라는 의지와 그리고 잘 됐으면 좋겠다라는 소망이 굉장히 크다라는 건 감정적으로나 아니면 그분들의 마음들이 너무나 크게 보였습니다. 그래서 그분들이 그렇다면 저 또한 저희 작가님과 함께하는 모든 분들이 더 열심히 해야겠다라는 생각이 들 수밖에 없었습니다. 그게 바로 그분들이 달라진 점이겠죠. 그렇기 때문에 갈 때마다 준비를 굉장히 많이 했고 만나는 한 분 한 분이 굉장히 소중했고 현재 그분들이 생활 속에서 이 프로젝트가 어떻게 진행이 되고 있는지 늘 유심히 살펴볼 수밖에 없었어요. 제가 이제까지 갔던 마을은 판타노에서 두 곳의 마을이었습니다. 뚜척 마을과 올해 갔었던 툼바 마을이었는데요. 조금은 다른 형태를 띠고 있기는 하지만 그들의 환경 속에서 띵을 직조하고 그들이 원하는 게 이야기를 들어보니까 띵띵이라는 브랜드가 미얀마를 넘어서 세계적인 브랜드가 됐으면 좋겠다라는 게 어느 한 분도 놓치지 않고 이야기하셨어요. 그렇다면 제 역할이 무엇인가에 대한 생각도 많이 하게 되죠. 그래서 그분들이 좀 더 좋은 생활을 영위했으면 좋겠다라는 마음으로 늘 갈 때마다 생각이 들었었고요. 개인적으로는
그분들을 더 많이 생각하게 된다라는 게 제 입장에서는 가장 많이 변화가 된 게 아닐까 생각합니다. 이 프로젝트가 끝나더라도 저와 빤따노 분들과의 프로젝트는 쉽게 끝나지는 않겠다라고 마음이 드는 게 가장 큰 변화가 되겠죠. 툰바 마을에 가서 가장 많이 느꼈던 거는 한국에서 생각했던 것보다 솔직히 말해서 많이 열악하다. 그리고 이게 단편적으로 지금 한 번, 두 번의 교육에 그냥 끝난다면 그냥 단순한 업적으로만 남고 그들에게 과연 도움이 될까라는 생각을 좀 많이 했었고요. 그래서 지속적인 교육이 좀 필요하다라는 생각을 많이 했었습니다. မင်္ဂလာပါကျမနာမည်ကတော့နန်းတင်ပပကိုဖြစ်ပါတယ်ကျမကတော့ထူမရှိစုကျေးရွာမှာနေပါတယ်ထူမမှာဆိုရင်တည်တည်အဖွဲ့နဲ့ပတ်သက်ပြီးတော့ဗောနော်အရက်လောက်တဲ့နေရာမှာရဲဆက်ချုပ်တဲ့နေရာမှာရဲတာဝန်ယူထားပါတယ်ဒီလောက်ငေါဆောက်လောက်တဲ့အချိန်မှာဗောနော်ပထမတော့စိုးရိမ်စိတ်တွေအများကြီးရှိခဲ့တယ်ဒါလုံးနိုင်ပါမလားဗောနော်အဲ့လိုမျိုးအတွေးတွေရှိခဲ့တယ်ဒါပေမဲ့အခုချိန်မှာကိုယ်တိုင်းထုတ်လုပ်လာနိုင်တဲ့အတွက်ရန်ကိုဝါသနာအရာဖြစ်ပြီးပါတယ်ကိုယ့်ရဲ့အသင်းဖက်ပေါ့နော်ကိုယ့်ရဲ့အသင်းဖက်ကိုယ့်ရဲ့ကြေးရဲ့အတွက်ပေါ့နော်ကောင်းကျိုးပြုနိုင်မဲ့ brand တစ်ခုမကပဲနဲ့နိုင်ငံအထိပေါ့နော်ပြည်ပနိုင်ငံအထိထိုးဖောက်နိုင်တဲ့ brand တစ်ခုပေါ့နော် 저는 The Promise Myanmar 지부의 지부장 리리입니다. The Promise하고 일한 지는 올해 12년 됐습니다. 띵띵 프로젝트 전에는 빤뜨노 여러 마을에 학교 지원 사업, 살은행 사업 그런 활동을 많이 하고 있었습니다. 미얀마에 진행하는 띵띵 프로젝트의 전체를 관리하는 역할을 하고 있습니다. ကျွန်တော်ရဲ့နာမည်ကမန်ကီရီယန်ဖြစ်ပါတယ်ကျွန်တော်ကအဖြူရောင်လူမှုဖွံ့ဖြိုးရေးမှာဒါရိုက်တာအဖြစ်တာဝန်ယူလုပ်ဆောင်နေတဲ့လူတစ်ယောက်ဖြစ်ပါတယ်လက်ရှိကျွန်တော်တို့ဒီအဖွဲ့တွေကိုကြီးဝအလိုက်ပေါ့နော်ကျွန်တော်တို့ကျွမ်းကျင်မှုအလိုက်အဖွဲ့များကိုဖွဲ့ပြီးတော့တာဝန်များကိုတာဝန်ယူတာဝန်ခံမှုရှိအောင်ကျွန်တော်တို့လှုပ်ဆောင်ပြီးအဖွဲ့လေးတွေဖွဲ့ထားခြင်းဖြစ်ပါတယ်ကျွန်တော်တို့စိတ်ပိုင်းဆိုင်ရာအပြင်ကျွန်တော်တို့ပြောင်းလဲမှုတွေရှိတယ်လို့ရုပ်ပိုင်းဆိုင်ရာလည်းကျွန်တော်တို့ပြောင်းလဲမှုတွေရှိတယ်စိတ်ပိုင်းဆိုင်ရာကတော့ကျွန်တော်တို့တယောက်နဲ့တယောက်နှွေးထွေးစာပြောဆိုဆက်ဆံလာတတ်တယ်၊ကုညီရိုင်းပင်းလာတတ်တယ်။နောက်တစ်ခုကကျွန်တော်တို့ဒီရုပ်ပိုင်းဆိုင်ရာကတော့ကျွန်တော်တို့ဒီလုပ်ငန်းလုပ်ရင်းနဲ့ကျွန်တော်တို့ဝေစုတက်လာတဲ့အလေးအထားဖြစ်ပြီးတော့ကျွန်တော်တို့စာဝန်တွေအတွက်အဆင်ပြေချုံးဝေလာတယ်ပေါ့နော်။ကျွန်တော်တို့ရှေ့ဆက်ပြီးတော့ကျွန်တော်တို့ဒီလူငယ်တွေကိုပို့ပြီးတော့သူတို့လုပ်နိုင်အောင်ပေါ့နော်။ဒီစီမံခန့်ခွဲမှုသင်တန်းတွေနောက်ခေါင်းဆောင်မှုသင်တန်းတွေနောက်တော့ဒီစုတူတူမှုတဲ့ဒီဇိုင်းပညာတွေကိုဆက်လက်သင်ယူနိုင်ဖို့ကျွန်တော်တို့စီမံခန့်ခွဲထားပါတယ်ဒီ brain ကကျွန်တော်တို့အတွက်အမြဲတမ်းဂုဏ်ယူစရာဖြစ်တဲ့အတွက်ကြောင့်ကျွန်တော်တို့မြန်မာပြည်နဲ့မြန်မာပြည်သူလူထုကိုစားပြုတဲ့ brain ဖြစ်ကျွန်တော်တို့လှုပ်ဆောင်အောင်ဖို့အတွက်ရည်ရွယ်တယ်ပေါ့နော်ကျွန်တော်နာမည်ခင်ရှိပါထူချောင်းကြီးရောပန်းလုံးမျိုးတွေမှာနေပါတင်လုပ်ငန်းကကျွန်တော်တို့မီယိုးပလာတော့လုပ်ခဲ့မှုရတာပေါ့ဒါပေမဲ့မီယိုးပလာလုပ်ရင်းကိုင်ရင်းနဲ့ပဲစီးပွားရေးလုပ်ငန်းရှင်တွေထိုးပေါက်မှုကြောင့်ကျွန်တော်တို့ကြီးရောအလူလူကနည်းနည်းလေးကြက်တဲလာတာပေါ့အဲကြက်တဲလာတဲ့အပေါ်မှာကျွန်တော်တို့ကလည်းဒီတင်လုပ်ငန်းကြက်တဲမှုကိုဖြည့်ပြောင်းနိုင်ဖို့အတွက်နီလန်းလေးရှာတဲ့အခါမှာကျွန်တော်တို့ရှာဖွေလို့မရပါဘူးဘယ်လိုတွေကြက်တဲလာလို့ရှိရင်တင်လုပ်ငန်းသမားတွေကစီးပွားရေးလုပ်ငန်းရှင်တွေကလုပ်ငန်းတင်လုပ်သားတွေကိုငွေကြိုပေးတယ်မပြေတယ်လို့ရှိရင်အချိန်ပြည့်လို့မပေးနိုင်ရင်အတိုးယူတယ်ပေါ့အဲ့ဒါလေးကိုကျွန်တော်တို့ကပြေပြောက်ဖို့နီလန်းရှာတဲ့အခါမှာအဖြူအောင်အဖွဲ့နဲ့တွေ့ဆုံပြီးတော့ The Promise အဖွဲ့နဲ့ချိတ်ဆက် STB နဲ့ပူးပေါင်းပြီးတော့ကျွန်တော်တို့ဒီလုပ်ငန်းလေးကိုစတင်လုပ်ကိုင်ခဲ့တာဒေသခံတွေပြောင်းလဲမှုတော့တူတောင်းကြည့်ရမှာတော့ခိုင်တဲ့တော့ရှိခဲ့ပါတယ်။ဘာလို့ဒီလုပ်ငန်းကိုဝင်လုပ်လာခဲ့ရင်းနဲ့အိုးတစ်အိမ်သေးလေးတွေမဆောက်နိုင်ဘဲနဲ့အခုဆောက်နိုင်တဲ့လူတွေရှိတယ်။နောက်တခြားဒေသကနေပြီးတော့အလုပ်လုပ်ရင်းနဲ့မှကျွန်တော်ကြည့်ရမှာမိသားစုနဲ့ပြန်ပြီးတော့အလုပ်လုပ်လာခဲ့တဲ့လူတွေရှိခဲ့ပါတယ်။ဒါကတော့ကြည့်ရထူးခြားမှုကိုတက်ပြောင်းလာ။ကျွန်တော်ကတော့ Body ကြည့်ရဦးမော့ဖြစ်ပါတယ်။တင်လောက်သားရဲ့အဖွဲ့ကောင်းဆောင်အဖြစ်နဲ့ဆက်လက်လှုပ်ရှားနေပြီးတော့ရွာရဲ့ကိုယ်စားလှယ်ပေါ့နော်။ Body ရဲ့ထူးခြားချက်ကတော့မိုးရသည်ဆိုရင်လမ်းမဆက်သွယ်ရေးပညာရေးကျန်းမာရေးစီးပွားရေးအစားအကုန်လုံးအခက်အခဲရှိတဲ့ဒေသပေါ့နော်ဒါတွေကရှိပါတယ်ကျွန်တော်တို့လုပ်ငန်းလုပ်ကိုင်နေကျွန်တော်တို့ကြောင်းဒီကြေးရွာမှာပေါ့အခြားနေမှာလုပ်တဲ့လူတွေပြန်လာတယ်မိသားစုနဲ့လူတွေ
စုပေါင်းလုပ်ကိုင်ရတဲ့အချိန်မှာလည်းတော်တော်လေးအားသက်တွေရောရှိကြတယ်ပေါ့နော်မိသားစုကျန်းမာရေးစီးပွားရေးပညာရေးအကုန်လုံးဆက်ကြရအစီအစဉ်ကြတယ်ပေါ့နော် ကျွန်တော်ကတော့ဒီလိုရည်လေးကြီးရွာရဲ့တင်ဖွဲ့ကောင်းတော့တင်ဆက်နေဖြစ်ပါတယ်ကျွန်တော်တို့ဒေသခံတွေကလည်းရှိရောဆိုရင်လုပ်ငန်းရှင်တွေမှာပတ်စံကျူထုတ်တာလို့တာပြီးတော့လုပ်ကန်နေရှိတဲ့နေမှာကျွန်တော်တို့ဖွဲ့လုပ်ကန်ရင်လည်းကျွန်တော်ဖွဲ့ရနေပတ်စံထုတ်တာလို့ဒီမှာထုတ်တာဖြစ်တဲ့အတွက်ဒီဒုက္ခကြီးခင်းလို့ပြီးတော့အဖွဲ့အစည်းကိုစုစည်းနိုင်ခဲ့ပြီးလုပ်ခိုင်ခဲ့အောင်ကျွန်တော်တို့အကြောင်းလေးတွေကကြည့်ရမှာဆိုဒီလုပ်ငန်းလေးကအောင်မြင်တဲ့အကျိုးမြတ်တွေကျွန်တော်တို့ဒေသမှာဆိုပညာရေးမှာဆိုလည်းအကြောင်းစုလေးဝဲတွေကျန်းမာရေးမှာကိုပြည့်တဲ့အချိန်မှာကျွန်တော်ကျန်းမာရေးထောက်ပံ့နေကျွန်တော်တို့ဒီဟာဆိုဒီနဲ့ကိုပြည့်တဲ့အတွက်လမ်းတွေကဆိုတဲ့ခဲ့ကျွန်တော်ကိုပြည့်လမ်းကြီးတွေလုပ်တဲ့မှာကျွန်တော်တို့ခုပြနိုင်ခဲ့ပါ ကျွန်တော်နာမည်မောင်ဝင်းတို့လို့ခေါ်ပါတယ်ခင်ဗျာကျွန်တော်ကထုံးကားရှိသူကြီးရွာရဲ့တင်လုပ်ငန်းကိုယ်စားလှယ်ကောင်းတော်တယောက်ဖြစ်ပါတယ်ပြောင်းလဲမှုကတော့ကြီးရွာမှာပြောင်းလဲမှုကတော့အချိန်ကုန်လေးကကျွန်တော်တို့အနေငယ်များရပါတယ်ကျွန်တော်တို့ကြီးရွာရဲ့ဒီတင်လုပ်ငန်းနဲ့ပတ်သက်လို့ပါဝင်ဆောင်ရွက်တဲ့အနေအထားက2019မှာကျွန်တော်တို့ပါဝင်ဆောင်ရွက်ပါတယ်သို့တော်လည်းပဲကိုဗစ်ကာလတို့တော့နိုင်ငံရေးမတည်ငြိမ်တာတို့ကြောင့်နော် တိုးတက်မှုအချိန်ဟောင်းထိုက်တဲ့လောက်မရှိခဲ့ပေမဲ့လို့အခုချိန်မှာတော့နည်းနည်းလေးကျင့်သားရလာတာဖြစ်တဲ့အတွက်တိုးတက်မှုအချိန်လေးလည်းရလာပါတယ်လို့ကျေးရွာရဲ့လူနေမှုစနစ်လေးတွေလည်းအများကြီးဖွံ့ဖြိုးတိုးတက်လာပါတယ် ဒီလုပ်ငန်းတွေမှာအတူတူပါဝင်လှုပ်ဆောင်နေတဲ့လူငယ်တွေကိုကျွန်တော်တို့ပြောချင်တာကရိုးသားပါအခုအဖွဲ့အစည်းအတွက်ရိုးသားပါစူးစမ်းပါရိုးသားစူးစမ်းပြီးတော့တစ္ဆာရှိပါလို့ကျွန်တော်ပြောချင်ပါတယ်လို့နောက်ဆုံးအနေနဲ့ကျွန်တော်တို့ပြောချင်တာကကျွန်တော်တို့ဒီလုပ်ငန်းဟာမိယိုဖလားလုပ်ငန်းကနေကျွန်တော်တို့စုတည်ထွင်တဲ့နီးပညာတွေကိုကိုရီးယားThe Promise ကွိုက်ကနေကူညီပံ့ပိုးဖို့တဲ့အထူးပဲကျေးဇူးတင်တယ်လို့ကျွန်တော်တို့သင်ယူပြလုပ်ငန်းမှာလုပ်ကိုင်နေတဲ့လူငယ်တွေလည်းအတူတကွပူးပေါင်းလှုပ်ဆောင်ပြီးတော့ပျော်ရွှင်ချမ်းမြေ့တဲ့မိသားစုဘဝကိုတည်ထောင်နိုင်ဖို့အတွက်ကျွန်တော်တို့နောက်ဆုံးအနေနဲ့ပြောချင်ပါတယ်နောက်ဆုံးအနေနဲ့ပြောရမှာဆိုတော့ကျွန်တော်တို့ဒီတင် brand လေးတစ်ခုပေါ်ပေါက်လာတယ်နောက် STV တို့ Promise တို့ကျွန်တော်တွဲပြီးလှုပ်လို့ရတဲ့ပုံမှာကျွန်တော်တို့ကြေးရွာရဲ့တိုးတက်မှုလေးတွေပြောင်းလဲမှုလေးတွေနောက်ဦးနဲ့တူဆက်ဆံမှုလေးတွေနောက်မိသားစုတွေနှွေးထွေးမှုတွေတွေ့ရတဲ့အတွက်ကျွန်တော်အများကြီးကိုဂုဏ်ယူမိပါလို့ပြောချင်တယ်ဟုတ်ကဲ့ရှိပါတယ်ဘာလို့ကျွန်တော်တို့ဒီတင်လုပ်ငန်းနဲ့မီယိုးဗလာလောက်ကိုင်းတာနေပြီးအခုချိန်မှာကျွန်တော်အဲ့လုပ်ငန်းလေးတစ်ခုပဲစပြီးလုပ်နိုင်သေးတာပေါ့ဒီတဲ့နီးပညာလေးတွေရခဲ့အောင်ဆိုရင်ကျွန်တော်ထပ်ပြီးတော့လုပ်ချင်ပါသေးတယ်တင်လို့ပြောလိုက်တဲ့ကျွန်တော်တို့ကြေးရွာရဲ့လူမှုရေးတွေနောက်တော့ပညာရေးကျန်းမာရေးကဏ္ဍတွေကိုပေါ်ဆောင်တဲ့အဖွဲ့အစည်းအပြင်နိုင်ငံတကာနေပြီးတော့ဒီအဖွဲ့တင်လို့ကြားလိုက်တာနဲ့ဒီဥစ္စာဒီကြေးရွာရဲ့အကျိုးပြုလုပ်ငန်းတွေကိုလုပ်နေတဲ့အဖွဲ့လေးလို့သူတို့ဒါကျွန်တော်တို့မြင်သိချင်တဲ့ဆန္ဒရှိပါတယ် တို့အခုလို The Promise နဲ့မဟုတ်ဘဲနဲ့ကွေကာနဲ့ကျွန်တော်တို့ချိတ်ဆက်ပြီးလုပ်တဲ့အလုပ်တွေအောင်မြင်မယ်လို့လည်းကျွန်တော်ယူဆတယ်အောင်မြင်တယ်လို့လည်းကျွန်တော်တို့ကတော့ထင်းနေပြီပေါ့နော်အခုဆိုအဲ့လုပ်ငန်းတွေတည်းမတရားလုပ်တာအောင်မြင်သွားပြီပေါ့နော်ဒါကြောင့်မို့ကျွန်တော်တို့ကွိုက်ကာကိုလည်းအထူးကျေးဇူးတင်တယ်ကျွန်တော်တင်လုပ်သားကိုစားပေါ့နော်အဖွဲ့သားတွေအားလုံးရဲ့ကိုစားကျွန်တော်ပြောချင်ပါတယ် ဒီတင်လေးနဲ့ပတ်သက်လို့ကတော့ဒီတင်လေးဆိုရဲအမှတ်တရကျွန်တော်ပန်းတော်ရဲ့ကိုစားမှုကျွန်တော်တိုင်းကျွန်တော်နိုင်ငံရဲ့ကိုစားမှုဖြစ်ညီကျင်တယ်လို့ကျွန်တော်ကိုရီးယားနဲ့မြန်မာတဲ့ချစ်ကြည်ပေါင်းမှုလေးတစ်ခုလည်းမြင်နေလို့ပါဒီပံ့ပိုးမှုပြီးတဲ့လူတွေပြောနေတာကျွန်တော်အခုလိုပံ့ပိုးပေးတဲ့အတွက်ဒီပညာရေးပေးတဲ့ဒီ The Promise ရောတင်တဲ့ရောကျွန်တော်အများကြီးကျေးဇူးတင်ပါတယ်။ကွိုင်ကာအဖွဲ့အများကြီးကျေးဇူးတင်နောက်ပြီးရှေ့ဆက်ပြီးတော့လည်းကျွန်တော်ဒီပညာသစ်လေးတွေရပြီနဲ့သူမြောက်ရီခံစားကြည့်နေပါလိမ့်မယ်။ တင်ကိုရီးယားနဲ့ပူးပေါင်းလှုပ်ဆောင်တဲ့တင် brand ကိုကျွန်တော်တို့ကဒီပန်းတော်မြို့နယ်တွေမကဘူးเนาะမြန်မာပြည်တွေမကဘူးနိုင်ငံတကာထိုးပေါက်နိုင်တဲ့เนาะဒီ brand တစ်ခုဖြစ်အောင်တော့ကျွန်တော်တို့မျှော်လင့်ပါတယ်လုပ်ငန်းရည်ရှည်တည်တံ့ခိုင်မြဲမှုဆိုတာကကျေးရွာမှာရှိတဲ့ခေါင်းဆောင်တွေရောတင်လုပ်သားတွေရောတက်ညီလက်ညီနဲ့เนาะစီစီယုံယုံနဲ့စိတ်ဓာတ်တက်ကြွစွာနဲ့ပါဝင်ဆောင်ရွက်ကြမှာသာဒီရေရှည်တည်တံ့ခိုင်မြဲတဲ့အနေအထားရှိပါတယ်လို့စီမံခန့်ခွဲသူတွေရောတွန်းမိုးသူတွေရောများသောအားဖြင့်ဤပညာတွေဝင်လာတာဖြစ်သည့်အတွက်ကျွန်တော်တို့အများကြီးပဲအထူးပဲဝမ်းမြောက်ဂုဏ်ယူပါတယ်လို့ရှေ့ဆက်လက်ဒီဤပညာတွေကိုကျွန်တော်တို့ကိုဆက်လက်ပြီးတော့ကူညီပေးမယ်လို့လည်းကျွန်တော်တို့မျှော်လင့်ပါတယ်လို့ 담당자로서는
사업한 지가 얼마도 안 되고 제 생각으로는 10년 정도 필요하다고 생각하는데 사업적으로는 올해 말까지만 한다는 거네. 아직 저는 그분들한테 아무것도 못 주고 있다. 아이가 걸어갈 수 있도록 도와줘야 하는데 스스로 걸어갈 수 있도록 손 안 잡고 스스로 걸어갈 수 있도록 그런 방법을 알려줘야 하는데 그게 막 손으로만 같이 가자 해서 그 친구는 걸을 줄 모르고 그냥 또 나가는 느낌이어서 너무 아쉬운 점이 많습니다. 띵띵 프로젝트가 올해 말까지인데 앞으로도 잘 되고 이분들이 무조건 옆에 누군가가 도와줘야 갈 수 있는 분들이 아니라 누군가가 없어도 스스로 잘하고 스스로 마을 개발도 할 수 있는 분들이 되시면 좋겠습니다. 첫 번째 중요한 거는 마음분들한테 하고 싶은 의지가 있어야 하고 오래 하고 싶은 마음이 있어야 하고 어떤 거를 어떻게 하고 싶은지를 명확하게 계속 나와야 한다고 생각합니다. 이렇게 옆에서 누가 고민해주고 이런 것보다 본인들이 스스로 오래 가기 위해서 계속 고민하는 게 필요하다고 생각합니다. 지금은 컴퍼니안 안태정 대표님과 이렇게 작업을 하고 있지만 결과적으로는 저희 도움 없이 그들이 자립해서 제작을 해나가는 게 가장 필요한 일이 아닐까. 그래서 교육이 더 이상 필요하지 않고 그들끼리 서로 교육을 이어나갈 수 있고 그래서 결국 상품화될 수 있는 그 상황까지 이어지는 것이 제가 생각하기에는 가장 필요한 핵심 부분이 아닐까라고 생각하고 있습니다. 띵띵 사업으로 다시 만나 마을 분들과도 한국 전문가나 다른 분들과 다시 만날 수 있으면 좋겠다고 합니다. 아직 우리는 갈 길이 멀습니다. 근데 우리가 다시 만나서 이 마을 분들이 스스로 일할 수 있도록 그때까지만 함께 해주시면 좋겠다고 합니다. 이 사업에 같이 해주신 과이카 그리고 컴퍼니 앤드 프로미스에게 감사하다고 말씀드리고 어려움 속에서도 열심히 배우고 있는 마을 분들께도 감사하다고 말하고 싶습니다. 이 프로젝트를 시작을 할 때 굉장히 좋은 사업이다라는 생각을 했습니다. 한국에서는 이런 프로젝트가 진행된 바가 없었다라고 알고 있어요. 이 프로젝트를 시작하게 된 저로서는 굉장히 좋은 기회였고 또한 그분들이 함께 해주셨기 때문에 영광이었습니다. 그분들이 나아갈 길이 아직도 멀어요. 그런데 이 프로젝트의 주체였던 코이카와의 그 지원 사업은 올해가 마지막입니다. 왜냐하면 판타노라는 지역은 적색 지역으로 분류가 됐기 때문에 지원을 하고 싶어도 지원을 할 수 없는 상황이 되었습니다. 그래서 다른 방법들을 모색하고 있는 상황이고요. 그 고민들이 저뿐만은 아닌 것 같습니다. 코이카 미얀마 사무소에서도 함께 고민해 주시고 대사관에서도 관심을 갖고 계세요. 많은 분들의 고민과 많은 분들의 모색하고자 하는 이 방법들이 분명히 결과적으로 나타났으면 좋겠고요. 그래서 그분들이 지치지 않도록 그리고 그분들이 꼭 배워야 하는 것들이 채워지어서 그 채움을 통해서 좋은 상품을 만들고 국내는 물론 해외까지 띵띵을 좋아하는 팬들이 생기길 저는 너무나 바라고 있습니다. 아직은 많은 분들의 응원과 관심이 필요합니다.
관심을 가져주시고 그 관심 속에서 그분들은 계속 성장해 나갈 겁니다. 응원을 부탁합니다. 감사합니다. 띵띵 화이팅! 띵띵 화이팅! 띠띠 파이팅! 땡땡 화이팅! 화이팅!